ଲୋ ଦୂତୀ ମକର। ହଏ। ହଏ ଲୋ ଦୂତୀ, ବିଟପୀ ଦୂତୀ, ନାଇଁ କହ କାହ୍ନୁର ବେଭାର। ମତେ କାଁ ଦେଲେ? ବିଟପୀ। ଆର୍ ବିଟପୀ ନାଇଁ ବଲମି, ତୁମେ ତ ରାତି କେନ୍ତା ଆଏସ ଲୋ ତୁମେ? ଗୁଟେ କଥା, ତମେ ମାଂସ ସିନା ଗୋ ସୋମବାର, ମଙ୍ଗଳବାର, ବୁଧବାର ଇ କିଛି ନି ମାନେ। ଆଇଁଷ ବିଷର ସବୁଦିନ ଖାଇସୁ କି ନି? ହଁ, ମୁଇଁ ଆଇଁଷ ବିଷର କିଛି ନି। କିଛି, କିଛି ନି ମାନେ। ନାଇଁ ଗୋ। ହଁ, ହଁ। ମା, ଯେନ୍ତା ହେଲେ ବି ଚଲେଇ ଦେସୁ। ଚଲେଇ ଦେସୁ ନା, କାଁ କରମି? ସବୁ ଚଲାସି, କିଛି ନି। ମୁଇଁ ବିଷେନଟା ଗୋ, ବିଷେନ। ପଚରା ଆମର ଘନ ୟୁଟ୍ୟୁବ ବାଲାକେ ପଚରା। ସକୁଆ ପଟେ ହେଲେ ପୁଡ଼େ ଖାଇମି। ଯେ କୌଣସି ପ୍ରକାର ଯେନ୍ତା ହେଲେ ବି ଗୁଟେ ଖାଇବା। ଖୁଡ଼ା ନହେଲେ ବି ଚଲେଇ ଦେସୁ। ହେ ପର ପିରତିକେ ମୋର୍ ଜୁହାର ଲୋ ଦୂତୀ ମକର। ହଏ ଲୋ ଦୂତୀ, ବିଟପୀ ଦୂତୀ, ନାଇଁ କହ କାହ୍ନୁର ବେଭାର। ହଏ ଲୋ ଦୂତୀ, ବିଟପୀ ଦୂତୀ, ନାଇଁ କହ କାହ୍ନୁର ବେଭାର। ସଜନୀ ଲୋ। କେନ୍ତା ହେଇଛେ ଜାଣିଛ? ଆର୍ କାଣା ହେଲା? ଆଗୋ ଇ ପର ପିରତି ଅହଲ୍ୟା, ପାଷାଣ ତ ହୋଇଥିଲା ଲୋ, ପାଷାଣ ତ ହୋଇଥିଲା। ଏଟା କିଏ ହେଇଥିଲା ଗୋ? ଯେ ଆମେ ଏଇ ମାନେ ଫେର୍ ଯେ ସେମାନେ ଅସ୍କଟିଆଟାକେ ଘଏତା କରିଥିବେ ଯେ ହେନ୍ତା ହେଇଯାଇଥିବେ। ହେନ୍ତା ହେଇଥିବା। ପିଲା ତ ଭଲଟା। ବାପ, ଆଗୋ, ପିଲାକେ ଦେଖବୁ କି ନି? ପୁରା ଏଡ଼କି ନ ଅଛେ ଗୋ। ଏଡ଼କି ନ? ଏଡ଼େ। ଅଲୁଆ ଚୋର୍ ଏନ୍ତା ପିଲା କାଁ ତିଆର୍ କଲା ମିଶ ମିଶି କରି ଗୋ। ମିଶ ମିଶି କରି ଏଡ଼କି ନ ଅଛେ ଖାଲି। ନାଇଁ ସେ ଗୋ। ହଁ। ଏବେ ରାଧା ଲାଗି ଝୁରି ଝୁରି କରି ଶୁଖି ଯାଇଛନ୍। ହଁ। ନାଇଲେ ବଡ଼ ଥିଲେ। ହଁ, ତୋର୍ ଲାଗି ଝୁରି କରି ପୁରା ନିକା ତାର୍ ଆକାନ ଟିକେ ଖଚ ଖାଚ ସିନା ହେଇଛେ ଗୋ, ହେଲେ କାଁ କରବୁ? ହେ ପର ପିରତି ଅହଲ୍ୟା, ପାଷାଣ ତ ହୋଇଥିଲା ଲୋ, ପାଷାଣ ତ ହୋଇଥିଲା। ରାମ ପାଦ ବାଜେ ମୁକ୍ତ ଜାଣ ଲୋ ଦୂତୀ କେ ଶୁଣ। ରାମ ପାଦ ବାଜେ ମୁକ୍ତ ଜାଣ ଲୋ ଦୂତୀ କେ ଶୁଣ। ହଏ ଲୋ ଦୂତୀ, ବିଟପୀ ଦୂତୀ, ନାହିଁ କହ କାହ୍ନୁର ଚଲନ। ସଜନୀ ଲୋ, ଯଦି ସେ ବାବୁ ଘରେ କହିଛନ୍, ହଁ। ବୋଲେ ତୁମେ ବାବୁ ଘରକେ କହେବ ଯେ ହଏ ଗୋ ବାବୁ, ତୁମର ମାଇ ଘରେ ପରେ ତମକେ ବହୁତ କହିଛନ୍, ତୁମେ ଯଅ ବୋଲିକି। ଓହୋ, ବେଲେ ପିଲା ଘରକେ ତମେ ଯଅ ଯେ ମୁଇଁ କହିଦେମି। ହଁ। ପିଲା ଘରେ ତମର ଘରକେ ଆଇବେ। ଆସବେ। ଯେ ଆସଲେ ରଖବ କି ନି କହ ତ? ମନକେ ଲାଗଲେ। ବୁଆ, ତୋର ଗୁଟେ ମନ। ଅଲଗା ମନ ହେଇଥିବା କଥା କଟା। କୁକୁରର ମନ ସିନା ଯେନ୍ ନା ପାରେ ସେନା ଖାଇବା ସେ। ଆମର ବି ମନ ଗୁଟେ ଅଛେ। ବାପରେ। ଇନେ ନି ଖୁପେ ନ। ନି ଖୁପେ। ମୁଇଁ ଯାଏସି ବାବୁ ଘରକେ କହିଦେମି। ଯା କହିଦେବୁ। ସେ ପିଲା ଯେନ୍ତା କରୁ, ହଁ। ରାଧାକେ ରଖୁ। କି ନାଇଁ ରଖୁ। କି ଛେଲକେ ରଖୁ, କି ମେଢ଼ିକେ ରଖୁ, କି ଯାହାକେ ରଖୁ। କଥା କରବା, ସେ କରବା। ମକର, ହେ ମା ଦୂତିକା ବଇଲେ, ହେ ଯାଉଛି ମୁହିଁ ବଲା ସଜନୀ ମାଲିନ ନାଇଁ। ଆଗଇ ଶୁଣି ରାଧିକା ନ ଦେଲେ ଉତ୍ତର। ଏ ପିଲା। ଏ ମାଇ ଗଲା ବାଟେ ତତେ ମାରୁଟେ କର ଘିଚିବେ ବୁଢ଼ା ହୁଣ୍ଡାର। ମକର। ଏ, ପଲେଇ ଗଲେ ନ। ପଲେଇ ଗଲେ ନ, ମୁଇଁ ଯାଏସି ବାବୁନିକେ। କିଏ ପଲାଲା? ଏ, ବନକରେ ଘର ଦୁଆର ଟିକେ ସଜେଇଥିବ। ହଁ। ପଲଙ୍କ ଗୁଟେ ବଡ଼ଟା ରଖିଦେଇଥିବ। ହଏ ଗୋ। ନା ଗୋ। ହଏ ଗୋ। ପିଲା ଉନଲି ଉନଲି ଶୁଇବା, ଡେଗି ଡେଗି କରି ଶୁଇବା। ଅମାନ୍ୟ ନି କରବ ପିଲାକେ, ଜାନିଛ କି ନି? ପିଲାକେ ଆଇଲେ ପଚରାବ, ଆଗୋ ବାବୁ, ତମର କୁକୁରା ଛେମରା କେନ୍ତା, ତମର ହଲ୍ ନଙ୍ଗଲ କେନ୍ତା, କି ଏନ୍ତା କରି ପଚରାବ ବୋଲ ତ। ଆର୍ ଖଟ୍ଟେ ପକେଇଦେବ। ଆର୍ ପକେଇଥିଲା ଖଟ୍କେ ଫେର୍ ଲେହେଟେଇ ନାଇଁ ଦେବ କରି। ଆଗୋ ମାମୁ। ଯେ ପିଲା କେନ୍ ଆଡ଼େ ଗଲେ ବୋଲଛେ? ଚାଲ ଗୋ, ବାବୁ ନିକେ ଯିମା ଚାଲ। ମା ପର। କାଁ ହେଲା ଗୋ? ହେ ମା, ଦୂତୀ ପରବେଶ କୃଷ୍ଣ ପାଶ। ଆଗୋ ଦୂତୀ ପରବେଶ ଶ୍ରୀକୃଷ୍ଣ ପାଶ। ତା ଦେଖି ଯଶୋଦା ସୁତ। ହାୟ। ପଚରନ୍ତି ସହି କି ବୋଇଲେ ରଇ ସଜନୀ ମୋର ଦୂତୀ କେଳ। କହି ଥୟ କର ମୋର ଚିତ୍ତ ଲୋ। ବାବୁ ଗୋ, ତମର ମାଇ ଘରେ ବାଘେ ଯାଉଛନ୍ ନାଇଁ ଗୋ ମା। କିରା ହେଇକରି ମରବେ, ବୋର ରଖିକି ମରବେ, ପଟ ରଟ ହେଇକରି ମରବେ, ଭାଇ ଖାଇ ଘରେ। କାଁ? କେତେ ବୁଝେକେ କହେନି, ନାଇଁ ବୋଇଲେ। ତତେ କାଁ କାଁ ବୋଲି ସବୁଲେ କହ ତ। ବାବୁ ଗୋ, ବାଘେ ଯିବ, ଖାଲେ ଯିବ, କିରା ହେବା, ବରଖ ହେବା, ଡିଆଁ ଡିଆଁଟା ହେବା। କାଣା ଭାଇ ଖାଇ ବି ବୋଇଲେ କାଁ? ଭାଇ ଖାଇ ବୋଇଲେ, ଆର୍ କାଣା ବୋଇଲେ ଜାଣିଛୁ? ତତେ ଭାଇ ଖାଇ ବୋଇଲେ? ହଁ। ହଏ ଯେ ତୁଇ ଭାଇ ଖାଇ ବୋଇଲେ ତୁମପୁର ପଲେଇ ଆବୁ। ମୋର୍ ଗୁଟେ ବୋଲେ ଭାଇ ଅଛେ ବଇନି, ଆର୍ କାଁ ବୋଲେ ନାଇଁ ରେ ଭାଇ। କାଣା ଗୋ ମିତମା? ମିତମା କେନ୍ତା କରି ନାଇଁ ବୋଲମି ବୋ? ଏ ଗୋ, ମୁଇଁ ତୋର୍ ନାନୀ, ତୁଇ ମୋର୍ ଭାଇ ପରେ। ହଁ। ଆର୍ ମିତମା କେନ୍ତା ବୋଲବୁ? ଇସ୍, ମିତମା କେନ୍ତା କରି ନାଇଁ? ଆଗୋ ଗୁଟେ କଥା ହେଲା। କାଁ କଥା? ତୁଇ ଆର୍ ମୁଇଁ ତ ଭାଇ ବୁହେନ୍। ହଁ। ହଁ? ହଁ। ତୁଇ ବଡ଼ ମନୁ। ହଁ, ମୋର୍ ପଛେ ତୁଇ ହେଲୁ। ତୁଇ ଜନମ୍ ହେଲା ବେଲକେ ତ ମା କିଛି ନାଇଁ ହେଇ। ହଁ। ମୁଇଁ ଯେତେବେଲେ ଜନମ୍ ହେଲି। କେନ୍ତା ହେଲା ମା? ମୋର୍ ମା ମରିଗଲା। ମରିଗଲା? ମୋର୍ ମା ମରିଗଲା ଗୋ। ଟିକେ ବଡ଼ ମୁଢ଼ିଟା କିନି, ହେଥିର୍ ଲାଗି। ମରିଗଲା? ମରିଗଲା। ଯେ କେନ୍ତା କରି ବଞ୍ଚଲୁ? କାଣା ଖାଇଲୁ ଆର୍ ବଞ୍ଚଲୁ ବୋଲଛୁ? ହଏ। କାଣା ଖାଇମି ଆର୍, ତୋର୍ ଗୁରସ୍ ପିଇଲି। ହାତ ଗାଡ଼ ଶୁଆ। ତତେ ଲାଜ୍ ସରମ୍ ନି ଲାଗେନ? ମୋର୍ ଗୁରସ୍ ପିଇଲୁ କିଏ? ହଁ। ଡବା ଗୁରସ୍ ପିଆନି ଅମୁଲ ଅମୁଲ। ତୁଇ ତ ପିଓ, କାଁ ଥି ପିଓ ଯେ ମୁଇଁ କାଁ ଜାନା? ହଏ, ମତେ ଫେର୍ ପଚରଉଛେ। ସେଥିଲାଗି ମତେ ମିତମା ବୋଲ ଦେଲ। ବାବୁ ଗୋ। ହଏ ଗୋ ଦୂତୀ, କହ ଲୋ ତୁଇ, କାଏଁ ବୋଇଲେ ମୋର୍ ରାଧା ମାଇ। ହେ ମୋର୍ କଲା କହ୍ନାଇ, କହ ବୁଝାଇ, ନାଇଁ ବୋଇଲେ ତୁମ ରାଧା ମାଇ। ହଏ ଗୋ ଦୂତୀ, କହ ଲୋ ତୁଇ, କାଁ ବୋଇଲେ ମୋର୍ ରାଧା ମାଇ। ଦେଲେ କେ ଖବର ସେ ନଗରୀ ବର, ଦେଲେ କେ ଖବର ସେ ନଗରୀ ବର, ରାଧା ପ୍ରେମର ସେ ରହିছে ଟାକି, ରହିছে ଟାକି। ହଏ ଗୋ ଦୂତୀ, କହ ଲୋ ତୁଇ, କାଏଁ ବୋଇଲେ ମୋର୍ ରାଧା ମାଇ। ଆର୍ କାଁ? ଯେତେବେଲୁ ତୁଇ ଗଲୁ ଲୋ ସଜନୀ, ଗଲୁ ତୁଇ ରାଧାପୁର। ଠାସ ଠାସ ହେଲୁ ଗଲା ଝରି, ବାଟ ଘାଟ ନାହିଁ ତୋର। ଯେତେବେଲୁ ତୁଇ ଗଲୁ ଗୋ ସଜନୀ, ଗଲୁ ତୁଇ ରାଧାପୁର। ଠାସ ଠାସ ହେଲୁ ଗଲା ଝରି, ବାଟ ଘାଟ ନାହିଁ ତୋର। ଦେଲେ କେ ଖବର ସେ ନଗରୀ ବର, ଦେଲେ କେ ଖବର ସେ ନଗରୀ ବର, ଧକ୍ ଧକ୍ ଦିଲ ଗଲା ଧଡ଼କି, ଗଲା ଧଡ଼କି। ହାୟ, ହାୟ। ଦିଲକୁ ନାଇଁ ବୋଇଲେ? ନାଇଁ ବୋଇଲେ ଗୋ। କାଁ ବୋଲିକରି କହେଲ ଯେ ସଜନୀ? ଆଗୋ ବାବୁ, ଆର୍ କାଁ ବୋଇଲେ ଜାନିଛ? ହଏ ଗୋ ଦୂତୀ, କହ ଲୋ ତୁଇ, କାଁ ବୋଇଲେ ମୋର୍ ରାଧା ମାଇ। ହଏ ଗୋ ଦୂତୀ, କହ ଲୋ ତୁଇ, କାଏଁ ବୋଇଲେ ମୋର୍ ରାଧା ମାଇ। ତମର ମାଇ ଘରକେ ତମେ ଯିବ ପରେ, ହଁ। ସେମାନେ ଖବର ଦେଇଛନ୍। ହେ ମା କପେଣ ବୋଇଲେ ବାଲୁତ ଶିଷ୍ୟ, ସେ କାଁ ଜାଣିବ ଶୃଙ୍ଗାର ରସ। ଯେ ତୁମେ କାଁ ବୋଇଲ? ଏ ମା ଗୁରୁ ପରି ମତେ କହୁ ବୁଝାଇ। ହଁ, ହଁ। ଇ ଅନେକ ପ୍ରକାରେ ଘୋଷଣା ଦେଇ ନ କହି ହେଲା ମୌନ। ବାବୁ ଗୋ ନିରାଶ ହୋଇଲି, ତୁମକୁ କହିଲି କଲା ବାନୁ ବାପ ଧନ ଗୋ। ଏବେ ଯାଉଛି ମୋର ସଦନ ବାପ ଧନ ଗୋ। ବେଲେ ତମର ମାଇ ଘରକେ ତମେ ଯିବ, ତାହେଲେ ମୋର ଛୁଆ ପିଲା ଘର ଦୁଆର ପଡ଼ିଛେ। ହଁ, ହଁ। ମୁଇଁ କେତେ ଛେରା ପାଏନ୍ ଦେମି, ଖୁରି ଗିନା ମାଜମି, ନା ଗୋ ମାମୁ? ହଁ, ହଁ, ହେଟା ବି ସତର ଗୋ। ମୁଇଁ ଯାଉଛେଁ। ଠିକ୍ ଅଛେ ସଜନୀ। ମତେ ଆଖେ ଲେଖା ଦେଖୁଥିବ। ପହଞ୍ଚିଲେ ଫୋନ କରବ। ଆଗୋ ଦୂତୀ। ଏନ୍ତା ଡାକୁଥିଲେ ଘା ଘା ହଉଥିବୁ। ସବୁଦିନ? ହଁ, ସବୁଦିନ ନାଇଁ ଆବୁ ଆର୍ କାଁ, ନାଇଁ, ଦିନେ ଛଡ଼ା ଦିନେ ଆଇଲେ ବି ଚଲବା। ହେନ୍ତା କେ? ସବୁଦିନ ଆର୍ କାଣା ହେଟା? ବାବୁ ଗୋ, ହେ ମା ଦୂତୀ ଚଲିଲେନି ଯେ ସଦନ। ରାଧାପୁରେ ବିଜେ ଭଗବାନ, ଭଗବାନ। ସଖା, ଦୂତୀ ତ ଯାଇଥିଲେ, ଫେରି ଆସଲେ। ଦୂତୀର ହାତେ ତ ଭାଜି ଶାଗ ବି ନାଇଁ। ମାଇ ଘରେ କହିଛନ୍ ପରେ ଚାଲ ଯିମା। କାଇଁ ଯିମା? ମାଇ ଘରକେ। ତୋର ମାଇ ଘରକେ? ହଁ। ହାତ ତୋର, ବେକାର କଥା ନି କହବୁ ମତେ। କାଁ ହେଲା ଯେ ବେକାର କଥା? ତୋର ମାଇ ଘରକେ ଆର୍ ମୁଇଁ ଯିମି ଆରୁ? କାଁ ହେଲା, ଚାହା ପାନି ନି ଦେଇ? ଥରେ ଯାଇଥିନି ଯେ ଯେନ୍ତା ଯେନ୍ତା କଥା କଲି, ଆର୍ ଯିମି କାଁ ବୋ ହେନେ କେ? ଯେ ଖାଇବାର ପିବାର ଲାଗି ଦେଲେ କି ନି? ଖାଇବାର ପିବାର କଥା। ବସ ଉଠ ବଏଲେ କି ନି? ହେନ୍ତା କଥା ନି କହନ୍ ବୋ। କାଁ କଥା କହେଲେ? ଜାନଛୁ କି ନି? ଯେ କାଁ କଥା କହେଲେ ହୋ? ମା, ହେନ୍ତା କଥା ନି କହନ୍ ବୋ। ଯେ କାଁ କଥା କହେଲେ କହ? କାଁ ବୋଲେ ବସୁ କାଁ ବୋ? ଆର୍ କାଁ ବୋଲମି? କାଁ ବୋଲେ ଜାନଛୁ କି ନି? କାଁ ବୋଲମି? କାଁ ବୋଲେ ନି ବୋଲମି ଯେ କାଁ ବୋଲମି? ଗାଡ଼ସୁଆ ବୋଇଲେ, ହଁ। ମେରିଆ ବୋଇଲେ, ହଁ। ଆମତଲେ ଦେଇଁ ବୋଇଲେ, ଜାମତଲେ ଦେଇଁ ବୋଇଲେ, ଲାଷ୍ଟକେ ପୁଲିଆ ନେ ଫେର୍। ହେଟା ଠଟା କଲେ ସଖା। ଠଟା କଲେ। ହେ କଥାକେ ମୁଇଁ ରିସା ନି ହେବାର୍। ଆଚ୍ଛା, କେନ୍ କଥାକେ ରିସା ହଉଛ? ଲାଷ୍ଟକେ ଗୁଟେ କଥା କହେଲେ ନା ତୋର ସର୍ ପଲେଇ ଆଇଲି। କହିଦେଲେ ଯେ ତୁମେ ପଲେଇ ଆଇଲ? ହେନ୍ତା କଥା ନେଇ କହନ୍ ବୋ ଯେ। ଆଚ୍ଛା, କାଁ ବଏଲେ? ଆଁ? କାଁ ବଏଲେ? ହେନ୍ତା କଥା କହେଲେ ମତେ ପୁରା ବାଧି ଯାଏସି। କଥା ମାନେ କାଁ ଧଲାଟା, କଲାଟା, ଲାଲଟା ଥିସି କେଁ? କେନ୍ତା କଥା କହେଲେ? କାଁ ବୋଇଲେ? କାଣା କହେଲେ କହ? କାଁ ବୋଇଲେ ଜାନଛୁ? କାଁ ବୋଇଲେ? ଦଶରା ମାସର ମାଇ କୁକୁର ବୋଇଲେ ଯେନ୍ତା ତୋର ସର୍ ପଲେଇ ଆଇଲି। କହିଦେଲେ ଯେ କାହିଁ ଗଲା? ହେ, ମତେ ମାଇ କୁକୁର ବୋଲବେ କାଁ? କହୁନ୍, କହୁନ୍, କହିଦେଲେ ଯେ, ହେଇ, ଶୁନ ତ। ବାପରେ। ମାଇ କୁକୁର ହେଇଗଲେ ହେଲେ କାଁ ହେବା? ମାଇ କୁକୁର ହେଇଯିମି କେନ୍ତା କରି? ମାଇ କୁକୁର କେନ୍ତା କରି ହେଇଯିମି? ଯେ ହେଇଗଲେ କାଁ ହେବା? ବାପରେ, ହେନ୍ତା କଥା ଗୁଟେ କହେସନ୍ କାଁ ବୋ, ଯେତେ ନି ବୋଇଲେ ହେଲେ। କାଁ ହେବା ଯେ? ମତେ ମାଇ କୁକୁର ବୋଲିଦେବେ କାଁ ବୋ? କାଁ ହେବା? ହେ ମାଇ କୁକୁର ବୋଲବେ ଯେ 10 ଫୁଟ 12 ଫୁଟ ଛୁଆ କଅଁଲେଇ ପାରବୁ କାଁ? ସଖା, ତାହେଲେ ଯିମା। ହଁ, ଯିମା। ଯେ ଗୁଟେ କଥା ସଖା, ଯାହାକେ କୁକୁର ନି ଚାବସି କେଁ? ହଁ। କୁକୁର ମାନେ ଛୁଆ ଜନ୍ମ କରସନ୍। ପିଲା ଲୋକ୍। କୁକୁର ଚାବଲାର କଥା ମୁଇଁ କହୁଛେଁ, କୁକୁର ଚାବଲାର କଥା କହୁଛେଁ। କୁକୁର ଚବେଇ ଦବ। ହଏ। ସଖା, ଆପଣାର ବୋଲି ମନ ତତେ ଦେଲି, ଆପଣାର ବୋଲି ମନ ତତେ ଦେଲି। ବୁଝିଲୁନି ଥରେ ହେଲେ, ଭଲ ପାଇବାର ଦେଇ ଉପହାର, ଭଲ ପାଇବାର ଦେଇ ଉପହାର, ଚାଲିଗଲୁ ବହୁ ଦୂରେ। ହଁ। ସାଥିରେ, ଓ ସାଥିରେ, ସାଥିରେ, ଓ ସାଥିରେ, ଆପଣାର ବୋଲି ମନ ତତେ ଦେଲି, ଆପଣାର ବୋଲି ମନ ତତେ ଦେଲି, ବୁଝିଲୁନି ଥରେ ହେଲେ, ଭଲ ପାଇବାର ଦେଇ ଉପହାର, ଭଲ ପାଇବାର ଦେଇ ଉପହାର, ଚାଲିଗଲୁ ବହୁ ଦୂରେ ସାଥିରେ, ଓ ସାଥିରେ, ସାଥିରେ। ସଖା ହୋ, ଉପରେ ହସୁଛି, ଅନ୍ତରେ କାନ୍ଦୁଛି, ମରମେ ମରମେ ହୃଦୟ ଜଳୁଛି। ମଧୁଭରା ରାତି, ସେ ଚୋରା ପିରତି, କେମିତି ଭୁଲିବି ସେ ଅଭୁଲା ସ୍ମୃତି। ମଧୁଭରା ରାତି, ସେ ଚୋରା ପିରତି, କେମିତି ଭୁଲିବି ସେ ଅଭୁଲା ସ୍ମୃତି। ଉପରେ ହସୁଛି, ଉପରେ ହସୁଛି, ଅନ୍ତରେ କାନ୍ଦୁଛି, ମରମେ ମରମେ ହୃଦୟ ଜଳୁଛି। ପ୍ରତାରଣା ଭରା ଦୁଃଖ ଦେଇ ସାଥୀ, ପ୍ରତାରଣା ଭରା ଦୁଃଖ ଦେଇ ସାଥୀ, ଚାଲିଗଲୁ ବହୁ ଦୂରେ। ଭଲ ପାଇବାର ଦେଇ ଉପହାର, ଭଲ ପାଇବାର ଦେଇ ଉପହାର, ଚାଲିଗଲୁ ବହୁ ଦୂରେ ସାଥିରେ, ଓ ସାଥିରେ, ସାଥିରେ, ଓ ସାଥିରେ। ସଖା, ମାଇ ଘରକେ ଡାକମା ତାହେଲେ? ହେଟା ତ ବୋଲଛେ। କେନ୍ତା ଡାକଲେ ଉଠବେ ମାଇ ଘରେ? ବୋଇଲେ, କେନ୍ତା କରି ଡାକମା ବୋଲଛୁ? ହଏ, ହଏ। କେନ୍ତା କରି ବୋଇଲେ ଗୁଟେ କାମ କର। କାଣା ସଖା? ତୋର ଦୁଇ ଗୋଡ଼କେ ମୁଇଁ ଟେକି ଦଉଛେଁ, ଆର୍ ତଲ୍ ଆଡୁ କରି ଡାକୁ। ତେ ପହେଲା ତୁମରଟା ମୁଇଁ ହେନ୍ତା କରି ଦେଖସି, ତୁମେ ଡାକ। କେନ୍ତା କରି ଡାକମା ବୋଲଛୁ? ହେନ୍ତା ତ ଡାକୁ, ଆର୍ କେନ୍ତା କରି ହେନ୍ତା ଡାକମା? ହଁ, ଆର୍ କାଣା ସେ? ମୁଇଁ ଯେ କେନ୍ତା ବୋଲଛେଁ। ଆଁ? ସଖା। ଓ। ତାହେଲେ ଧର। ହଁ। ବଡ଼ଟା ଧରବ କି ଛୋଟଟା ଧରବ? ଯେନ୍ଟା ବି ଅଛେ, ରାଜେଶ ଖାନ୍ନା। ରାଜେଶ ଖାନ୍ନା ବୋଲଛୁ? ଆଜି ପ୍ରୀତି ପାଇଁ ରାଧା ମାଇ ଗୋ ଆସିଛି।